ရခိုင်ပြည်သူပြည်သားအားလုံး သာလီစွပါ။ သောတရှင်အပေါင်းကို မင်္ဂလာပါလို့ နှုတ်ခွန်းဆက်သလိုက်ပါတယ်။ အပတ်စဉ် ထုတ်လွှင့်နေရေ လူငယ်သတင်းစကားဝိုင်း အစီအစဉ်ကနေလို့ ကြိုဆိုလိုက်ပါရေ။ ဒေတပတ် လူငယ်သတင်းစကားဝိုင်း အစီအစဉ်ကိုတော့ ငွေနှောဖရုနဲ့ ကျွန်တော် မော်ရဇိုရိုက တင်ဆက်ပေးလိုက်ဖို့ဆို ဖြစ်ပါရေ။ အေတပတ်မှာ ဇာအကြောင်းအရာတိကို တင်ဆက်ပေးလိုက်ဖို့လဲဆိုစောကို ပရိသတ်တိကို မိတ်ဆက်ပေးလိုက်ကေပါမယ်။ ကောင်းပြီ ငွေနှောဖရု။ ဒေတပတ် တင်ဆက်ဖို့ အကြောင်းအရာကိုတော့ ငါက စပြီးကေ မိတ်ဆက်ပေးလိုက်မယ်။ ရခိုင်ရိုးရာ အစားအသောက်တစ်ခုဖြစ်တဲ့ ကောက်ညှိုး ကျိန်တောက်ခေါ်ရေ တန်ဝေါ်အကြောင်းကို တင်ဆက်ပေးလိုက်ဖို့ဆို ဖြစ်ပါရေ။ ရခိုင်ပြည်နယ်မှာ ဆောင်းရာသီဆိုကေ ကောက်ညှိုးကျိန်တောက် တန်ဝေါ် မုန့်ဖုတ်တိဆို မြို့တိုင်းရွာတိုင်းမှာ ဆိုဆိုပိုင် စားရရေ တရေစာ မုန့်တစ်ခု ဖြစ်ပါရေ။ မြန်မာပိုင် ကောက်ညှိုးတန်ဝေါ်ကို ရခိုင်တိကတော့ကေ ကောက်ညှိုးကျိန်တောက်လို့ ခေါ်ကေပါရေ။ ကောက်ညှိုးကျိန်တောက်ဆိုစော ဝေါ်ကျိန်တောက်ထဲကို ကောက်ညှိုးဆန်ထည့်ပြီးကေ မီးဖုံးအပူပေးပနာ ပေါင်းပြီးကေ ပြုလုပ်ရရေအတွက် ခေါ်စောလည်း ဖြစ်ပါရေ။ အဂုပိုင်အချိန်ဆိုကေ ရခိုင်ပြည်မှာ ဘုရားပွဲတိနဲ့ တခြားသော ပွဲလမ်းသဘင်တိ ကျင်းပကေတေ အချိန်ဖြစ်တေအတွက်နဲ့ ကောက်ညှိုးကျိန်တောက် တန်ဝေါ်တိဆိုလည်း ကောင်းကောင်းပေါရေ ရာသီဖြစ်ပါရေ။ ကောက်ညှိုးကျိန်တောက်ကို ဆောင်းရာသီတစ်ခုတည်းမှာသာ ပြုလုပ်ကေစောလည်း ဖြစ်ပါရေ။ ဟုတ်တယ် ငွေနှောဖရု။ ကောက်ညှိုးကျိန်တောက် ပြုလုပ်စောနေရာမှာ အရေးအကြီးဆုံးကတော့ တန်ဝေါ်ဖြစ်ပါရေ။ တန်ဝေါ်ဆို မီးအပူအကြာကြီး ခံနိုင်စောကြောင့် အသုံးပြုကေစောလည်း ဖြစ်ပါရေ။ တန်ဝေါ်မှာလည်းတော့ ဝေါ်နုမှသာ ကျိန်တောက် လုပ်လို့ရပါရေ။ ယပြီးကေ တန်ဝေါ်အနုချေဆို အနံ့အသက်အားဖြင့်လည်းတော့ အလွန်မွှေးရေအတွက် ကျိန်တောက် ပြုလုပ်ဖို့ဆိုကေ တန်ဝေါ်ကိုသာ အဓိက သုံးကေစောလည်း ဖြစ်ပါရေ။ ကောက်ညှိုးကျိန်တောက် ပြုလုပ်ဖို့ဆိုကေ နောက်ထပ် အရေးကြီးစောကတော့ကေ ကောက်ညှိုးဆန်ကို ရေစိမ်ထားရပါရေ။ ယွန်းနောက်မှာ တန်ဝေါ်ကို လက်တတောင်ခန့်လောက် ပိုင်းဖြတ်ပြီးကေ ရေစိမ်ထားရေဆန်ကို တန်ဝေါ်ထဲကို ထည့်ရပါရေ။ ရေစိမ်ထားရေဆန်တိ ထွက်မကျအောင်အတွက် တန်ဝေါ်ကို ထိပ်ဖက်က အချွန်ပုံစံ ပိုင်းဖြတ်ပြီးကေ အုန်းသီးအဆံနဲ့ အစိုကို လုံအောင် ပိတ်ထားရပါရေ။ ဟုတ်တယ်။ ဒေပိုင် ကောက်ညှိုးဆန်ကို ထည့်ရေနေရာမှာလည်းတော့ အပြည့်မထည့်ရဘဲနဲ့ ရီထည့်ဖို့အတွက် ဆန်ကို လက် 2 စိတ် 3 စိတ်လောက် ချန်ထားရပါရေ။ ဆန်ထည့်ပြီးနောက်မှာ ကျိန်တောက်ကို လက်နဲ့ လှုပ်ပေးရပါရေ။ ဒေကြောင့်ဆို ကောက်ညှိုးဆန်တိ ဝင်ဆံ့ဖို့နဲ့ ဆန်လုံးတိ ပူကဲလာစေဖို့ ဆောင်ရွက်ရစောလည်း ဖြစ်ပါရေ။ ကောက်ညှိုးကျိန်တောက်ကို ရိုးရိုး ကောက်ညှိုးကျိန်တောက်နဲ့ အစာသွက် ကောက်ညှိုးကျိန်တောက် ဆိုပြီးလည်းတော့ လုပ်ကေစောတိ ရှိပါရေ။ အစာသွက်ဆိုစောက တန်ဝေါ်ထဲကို ကောက်ညှိုးဆန်နဲ့တတူ အုန်းသီးကို ပါးပါးချေလှီးပြီးကေ ကျိန်တောက်ထဲကို ထည့်ပေးရစော ဖြစ်ပါရေ။ တန်ဝေါ် ကောက်ညှိုးကျိန်တောက်ထဲမှာ ဆန်နဲ့ တခြားထည့်ရရေ ပစ္စည်းတိ စုံပြီဆိုကေ အစိုကို အသေအချာ ပိတ်ပနာ မီးကောင်းကောင်းဖိုထားရေ မီးဖိုကြီးအထက်မှာ တန်းထိုးပြီးကေ တန်ဝေါ်တိကို တစောင်းထောင်ပနာ မီးဖုတ်ရပါရေ။ တချို့ကလည်း မီးကုန်ပြီးကေ ပြုလုပ်ကေပါရေ။ ဒေပိုင်မျိုး မီးဖုတ်ပြီးကေ နာရီဝက် 45 မိနစ်လောက်ကြာကေ အနံ့မွှေးပြီးကေ အလွန်တရာ အရသာရှိပြီးကေ စားလို့ကောင်းရေ ကောက်ညှိုးကျိန်တောက် တန်ဝေါ် မုန့်ဖုတ်တိကို ရရှိပြီလည်း ဖြစ်ပါရေ။ ရရှိလာရေ တန်ဝေါ်တိကို ခွဲလိုက်ကေ အထဲက ကောက်ညှိုးတိဆို ဝေါ်အတိုင်း အတောင့်လိုက် ဖြစ်နေကေပါရေ။ ယွန်း ကောက်ညှိုးကျိန်တောက်ကို အပိုင်းလိုက် ပိုင်းပြီးကေ နံနက်စာအဖြစ် လက်ဖက်ရည် ရေနွေးခဲတိနဲ့ စားသောက်နိုင်ရေပိုင် အေတိုင်းလည်း အဆင်ပြေ စားသောက်နိုင်ကေပါရေ။ ရခိုင်ဒေသမှာတော့ကေ ပေါက်တောက ထွက်တေ ကောက်ညှိုးကျိန်တောက်ဆို လူကြိုက်အများဆုံးတစ်ခု ဖြစ်ပါရေ။ ကောက်ညှိုးကျိန်တောက်ခေါ် တန်ဝေါ်ကို အဂုအချိန်မှာ ရာသီပေါ်အစားအစာတစ်ခုအဖြစ် ဈေးပေါအဖြစ်လည်း အစျေးလိုက် ရောင်းချကေတေပိုင် တပိုင်တနိုင် မိသားစုအလိုက်လည်း ရောင်းချတတ်ကေပါရေ။ အဂုအချိန်မှာဆိုကေ တန်ဝေါ် ကောက်ညှိုးကျိန်တောက်ကို တခြားသော ဝေါ်တိနဲ့လည်း ပြုလုပ်လာကေစောကို တွေ့ရပါရေ။ ကောက်ညှိုးကျိန်တောက်တိကို ဆောင်းရာသီမှာ ဘုရားပွဲ ဇတ်ပွဲ၊ ပွဲစည်တင်၊ သင်္ဘောဆိပ်၊ ကားဂိတ်နဲ့ နေရာအနှံ့အပြားမှာ ဆိုဆိုပိုင် ရောင်းချစားသောက်ကေတေ ရာသီပေါ် တရေစာတစ်ခုလည်း ဖြစ်ပါရေ။ ရခိုင်ရိုးရာ ကောက်ညှိုးကျိန်တောက် တန်ဝေါ်ကို ဘုရားဖူးခရီးသည်တိ အလည်လာကေတေ လူတိအနေနဲ့လည်းတော့ လက်ဆောင်အဖြစ် သယ်ယူလာစောတိလည်း ရှိကေပါရေ။ နောက်ပြီးကေ တရားပွဲတိ၊ ဝါကြွယ်ပွဲတိ၊ တန်းဆောင်ဘုန်း လပြည့်နေ့ပိုင်ပွဲတိမှာ ပန်းတန်ခိုး အစားအစာအဖြစ်လည်းတော့ လမ်းမထတိမှာ ချပြီးကေ ကျွေးမွေးတတ်ကေတေလို့ ဆိုပါရေ။ အဂုပိုင် လူကြိုက်များပြီးကေ ရခိုင်ရို့၏ ရာသီပေါ်အစားအစာ တရေစာတစ်ခုဖြစ်တေ ကောက်ညှိုးကျိန်တောက် တန်ဝေါ်အကြောင်းကို သောတရှင်တိ နားစွင့်နိုင်ဖို့ တင်ဆက်ပေးလိုက်ပါရေ။ နောက်ပတ်တိမှာလည်း ဇာပိုင်အစားအစာမျိုးတိကို တင်ဆက်ပေးလိုက်ဖို့လဲဆိုစောကို ဆက်လက်နားစွင့်ပေးကေပါလို့ ပြောကြားရင်းနဲ့ တန်ဝေါ်အကြောင်းကို နိဂုံးချုပ်လိုက်ပါရေ။ ကျေးဇူးတင်ပါရေ။